ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଦେବାଶିଷ ସାହୁ। ଏଇଟା ଆମର ମତରାମ ଭାୟା, ସ୍ୱାଗତ କରୁଛେଁ ଗୁଟେ ନୂଆ ବ୍ଲଗ୍‌ରେ। Happy New Year। ଆଜକା ନୂଆ ବରଷ। ଆଉ ଆମେ ପହଞ୍ଚି ସାରିଲୁନ ଏବେ ଜଷ୍ଟ ପୁରୀ। ଆମେ ପ୍ଲାଟଫର୍ମ ନମ୍ବର 5କେ ପହଞ୍ଚି ଯାଇଛୁ। ଆଉ ଦେଖିପାରୁଥିବେ କେତେ ଭିଡ଼। ଆମର କୋଚ୍ ଥିଲା B3, ଆର୍ ଏଇଟା। ଆଉ ଚାଲୁନ୍ ଯିମା, ବ୍ରସ୍ ତ ନୁହେଁ କରୁତା, ଆଗଟା ବ୍ରସ୍ କର୍ମା। ଭିଡ଼, ପ୍ରବଳ ଭିଡ଼ ଏରେ ଭାଇ। ମାନେ ଭିଡ଼ ଦେଖୁନ୍, ପୁରା ସେ ଲାଷ୍ଟରୁ ମାନେ ଏଣ୍ଟ୍ରି କରବାର୍ ପଡୁଛେ, ଆଉ ସିଆଡ଼ୁ ଏଣ୍ଟ୍ରି କରି କରି ଏଇ ବାଟୁ ହେଇକରି ଆଇବାର୍ ପଡୁଛେ। ଦେଖୁନ୍, ଏଇଟା ଅଛନ୍। ଜଗନ୍ନାଥ ଚ୍ୟାନେଲ୍ ଦେଖ ନା, 10ଟାରେ ନା କେତେଟାରେ? ଭିଡ଼ ଦେଖୁନ୍, ଦେଖୁନ୍, ଭିଡ଼ ଦେଖୁନ୍। ଆମେ ବି ଏନ୍ତା ଲାଇନ୍ ଲଗେଇଥିଲୁ ବହୁତ ଦୁରିଆନୁ। ଦେଖୁନ୍, ଭିଡ଼ ଦେଖୁନ୍। ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଦେବାଶିଷ ସାହୁ ସ୍ୱାଗତ କରୁଛେ ଆଉ ଗୁଟେ ନୂଆ ବ୍ଲଗ୍‌ରେ। Happy New Year। ଆଜକା ମୁଇଁ ବର୍ତ୍ତମାନ ପୁରୀରେ ଅଛେ, ଆଉ ଇହାଦେ ଟାଇମ୍ ହେଇଛେ 4:30। ମୁଇଁ ସକାଲୁ 8:30ରୁ ପୁରୀ ପହଞ୍ଚିଗଲି ଟ୍ରେନ୍‌ରେ, ଆଉ ସକାଲୁ ଫ୍ରେଶ୍ ହେଇକରି ଆମେ 10:30 ବଜେ ସମଥିଙ୍ଗ ଆଡ଼େ, ହଁ, 10:30 ବଜେ ଆମେ ଲାଇନ୍ ଲମ୍‌ଲୁ ଭଗବାନକୁ ଦର୍ଶନ କରି ଯିବାର୍ ଲାଗି। ଆଉ ଦର୍ଶନ କରି କରି ଫିରୁନ୍ ଫିରୁନ୍ ରୁମ୍‌କେ 2:30 ବାଜିଗଲା। ତ ଟିକେ ରେଷ୍ଟ ନେଇକରି ଆମେ ଫିର୍ ଏବେ 4:30 ବଜେ ଆଡ଼େ ରୁମ୍‌ରୁ ବାହାରିଛୁଁ। ଆଉ ଏବେ ଆମେ ବିଚ୍ ସାଇଡ଼୍ ଆଡ଼େ ଯିମୁ ଭାବୁଛୁଁ। ମୁଇଁ ଆଉ ମୋର୍ ସାଙ୍ଗ ମତରାମ ଆସିଛେ, ସେ ବୋଧେ ବ୍ୟାକ୍ ସାଇଡ଼୍ ଆଡ଼େ ଅଛେ। ଆଉ ଦେଖୁନ୍, ଲାଇନ୍ ମାନେ କେନ୍ତା ଲଗେଇଛନ୍ ପୁରା ଏଇ ସାଇଡ଼୍‌ରେ। ଆଉ ମୁଇଁ ବହୁତ ଦିନ ହେଲା, ମାନେ ବହୁତ, ମାନେ ମିନିମମ୍ 2-3 ମାସ ଖଣ୍ଡେ ହେଲା ମୁଇଁ ବ୍ଲଗ୍ସ ବନେଇ ନାଇଁ ପାରୁଥାଇ, ଟାଇମ୍ ଟିକେ ନାଇଁ ମିଲୁଥାଇ। ବାକି 2024 ଯେହେତୁ ହେଲା, ମୁଇଁ ଭାବିଛେଁ କି 2024ରୁ ନୂଆ କରି ଷ୍ଟାର୍ଟ କର୍ମା, ଆଉ କିଛି ନୂଆ ମାନେ ଜଲ୍ଦି ଜଲ୍ଦି ଆଗକେ ବନାତେ ଯିମା ଭିଡ଼ିଓ ମାନେ। ତ ସେଥିର୍ ଲାଗି ମୁଇଁ ଆଜକା ମାନେ କାଲ୍ ରାତି ବାହାରଲୁ, କାଲ୍ ରାତି ପ୍ଲାନ୍ ହେଲା, ମୁଇଁ ପୁରୀ ପହଞ୍ଚି, ବରଗଡ଼ରୁ ସମ୍ବଲପୁର ଆଇଲୁ, ସମ୍ବଲପୁରରେ ତପସ୍ୱିନୀ ଥିଲା, ତ ତପସ୍ୱିନୀରେ ବସିକରି ଆମେ ପୁରୀ ଆଇଲୁ ଡାଇରେକ୍ଟ। ଆଉ ଏବେ ଆମେ ଯାଉଛୁ ବିଚ୍ ସାଇଡ଼୍ ଆଡ଼େ। ବହୁତ ମାନେ ବହୁତ ଭିଡ଼। ଆପଣମାନେ ଦେଖିବେ ବୋଲେ ଦେଖୁନ୍, ମାନେ ରଥଯାତ୍ରାର 50% ଲୋକ୍ ଆଇସଛନ୍, ହେ ପ୍ରକାରର ଭିଡ଼ ଅଛେ। ଆଉ ଏଇଟା ଆମର ମତରାମ ଭାୟା। ବହୁତ ବୋଲେ ବହୁତ। ବହୁତ ଭିଡ଼। ତ ଗୋପ୍ରୋ ଧରିଛେଁ ବୋଲି ପ୍ରାୟ ଲୋକର ଆଟେନସନ୍ ମାନେ ମୋର୍ ଉପରେ ପଲେଇ ହଉଛେ। ଅସମ୍ଭାଲ, ହଁ। ଅସମ୍ଭାଲ ଭିଡ଼। ତ ବହୁତ ଅସମ୍ଭାଲ ଭିଡ଼। ଆମକୁ କାଣା ହଉଛେ, ଆମେ ରୁମ୍‌କେ ଯିବାର୍‌କେ ପଡ଼ଲେ, ପୁରା କିନ୍ଦ୍ରି କରି ଯିବାର୍ ପଡୁଛେ। ସବୁ ରାସ୍ତା ମାନକୁ ବ୍ୟାରିକେଡ୍ସ ଲାଗିଛେ, ତ ରାସ୍ତା ମାନକୁ ଯାଇ ନି ଦେବାର୍। ବାଇକ୍ ତ ହେନ୍ତେ ଏଲାଉ ନାଇଁ ନ, ନାଇଁ ହେଲେ ଆମେ ସ୍କୁଟି ଏକା ଧରି କରି ବୁଲି ଦେଇଥିମୁ ଆଜକା। ତ ବାଇକ୍ ଏଲାଉ ନାଇଁ ନ, ତ ଆମକୁ ଚାଲି ଚାଲି ଇହାଦେ ଯିବାର୍ ପଡ଼ବା ବିଚ୍ ସାଇଡ଼୍‌କେ। ଚାଲୁନ୍, ବିଚ୍ ଆଡ଼େ ଯିମା ଇହାଦେ, ଆଉ ଦେଖମା। ସେ ସାଇଡ଼୍ ଆଡ଼ୁ ଯେନ୍ ଲାଇନ୍ ଲଗେଇଛନ୍, ସେ ଲାଇନ୍ ମାନେ ଲାଇନ୍‌ଟା ଇ ବାଟୁ ଡାଇରେକ୍ଟ ଆସିକରି, ଇ ଭିତର ଆଡ଼ୁ, ଘର ଭିତର ବାଟୁ ହେଇକରି, ସେ ବ୍ୟାକ୍ ସାଇଡ଼୍ ବାଟୁ ହେଇକରି, ସେ ସାମନାରେ ଦେଖୁନ୍, ବୋଟ୍‌ଟେ ଲାଗିଛେ। ତ ହେ ବୋଟ୍ ଆଡ଼ୁ ହେ ଭିତର, ମାନେ ଆଗରୁ ଯେନ୍ତା ଯାଏସୁଁ, ଖାଲି ଏତ୍କି ଇଟା ଚେଞ୍ଜ କରିଦେଇଛନ୍, ଏଡ୍ କରିଦେଇଛନ୍। ଆଉ ଇ ବାଟୁ ଏକା ଯାଉଛନ୍। ବହୁତ ଭିଡ଼, ଭୟାନକ ଭିଡ଼ ହଉଛେ। ଦେଖୁନ୍, ହେ ସାଇଡ଼୍‌ରେ ତ ହେତ୍କି ମାନେ ଭିଡ଼ ଅଛନ୍, ଅଛନ୍। ଇ ବାଟେ ଛିଣ୍ଡି କରି ନି ଯାଇପାରବେ ବୋଲି। ଇଆଡ଼େ ପୁରା ମାନେ ବ୍ୟାରିକେଡ୍ସ ମାନେ ଲାଗିଛେ ତ ଲାଗିଛେ, ଆଉ ପୋଲିସ ପୁରା। ଦେଖୁନ୍, ଭିଡ଼ ଦେଖୁନ୍। ଇନ ଲୋକମାନେ ସବୁ ରାତି ରେଷ୍ଟ ନେଇ ଯାଉଛନ୍, ମାନେ ରଥଯାତ୍ରା ଟାଇମ୍ରେ ଯେନ୍ତା ସାଇଡ୍ ସାଇଡ୍ରେ ଶୁଇ ଯାଉଥିଲେ ସବ୍, ଇହାଦେ ବି ଦେଖୁନ୍, ଇନ ଇ ଜାଗାରେ ପୁରା ସବୁ ରେଷ୍ଟ ନଉଛନ୍। କଲର୍ ବାଲା 70 ଟଙ୍କା ଆଉ ହଳଦିଆଟା 50 ଟଙ୍କା। ଦେଖୁନ୍, ଆମେ ଇହାଦେ ଇଟା ମଙ୍ଗୁ ମଠ ଉପରେ ଠିଆ ହେଇଛୁଁ। ଆଉ ମନ୍ଦିରର ଇହାଦେ ବାନା ଚେଞ୍ଜ କରିଲେ, ଧ୍ୱଜାଟା। ଆଉ ଭିଡ଼ ଦେଖୁନ୍। ଇହାଦେ ଆମେ ବାଲିସାହି ରୋଡ ଆଡ଼ୁ ବିଚ୍ ନିକେ ଯାଉଛୁ। ଆଉ ଫରେନର୍ ମାନେ ଆଇଛନ୍ ଦେଖୁନ୍। ବେଲେ ଇହାଦେ ଆମେ ବିଚ୍ ସାଇଡ୍ ଯାଉଛୁଁ। ଆଉ ଯେହେତୁ ଧ୍ୱଜା ଚେଞ୍ଜ କରୁଥିଲେ, ତ ଆମେ ମନ୍ଦିରରେ ଟିକେ ଅଟକି ଦେଇଥିଲୁ। ଆଉ ଏବେ ଯାଉଛୁଁ, ଏଇଟା ବାଲିସାହି ରୋଡ। ସବୁ ଖଜା ଦୁକାନ ସାଇଡ୍ ସାଇଡ୍ରେ ଅଛି। ତ ବାଲିସାହି ରୋଡ ଆଡ଼ୁ ଆମେ ଏଇଟା ଗଲେ ସ୍ୱର୍ଗଦ୍ୱାର ବିଚ୍ରେ ବାହାରମୁ। ତ ଆମେ ଇହାଦେ ପହଞ୍ଚିଗଲୁ ବିଚ୍, ମାନେ ବିଚ୍ ପାଖ ପାଖ। ଜଷ୍ଟ 100 ମିଟର ହେବା ଏଥର ବିଚ୍କେ। ଦୁକାନ ମାନେ ତ ପୁରା ଚକଚକେଇ ଦଉଛନ୍। ସେଲ୍ ଲାଗିଛେ 150, 220, 170, 240, 250। ଇହାଦେ ଆମେ ଏଇଟା ବିଚ୍ ଭିତରକେ ଢୁକଲୁ, ଆଉ ନାଇଟ୍ ମାର୍କେଟ ବିଚ୍ର। ଭାଇ, ଶଙ୍ଖା କେତେ? 120। ଏଇଟା କୋଉଟା ଆଉ ଏଇଟା କୋଉଟା? ଏଇଟା ମାଟି, ଏଇଟା ଛକ। ଓ, ଏଇଟା 120, ଏଇଟା? ଓହୋ, ଏଇଟା ଚିନା ମାଟି ନା? ଆମେ ଇହାଦେ ବିଚ୍ ନିକେ ପଲେଇ ଯାଇଛୁ, ଆଉ ଲହଡ଼ା ଅନ୍ଧାର ଲାଗି ନି ଦିଶୁଥିବା। ଥଣ୍ଡା ବାକି ନି ଲାଗବାର୍, ବିଲକୁଲ ଥଣ୍ଡା ନି ଲାଗବାର୍। ଆମର ଆଡ଼େ ଯେନ୍ତା ଥଣ୍ଡା ଲାଗୁଥିଲା, ଇଆଡ଼େ ହେନ୍ତା କିଛି ବି, ମାନେ ଟିକେ ବି ଥଣ୍ଡା ନି ଲାଗବାର୍। Sea food. ଏ ବା, ଏନ୍ତାଟା ତ ମୁଇଁ ଦେଖିଦେବୁ ରିଅଲରେ। ଏଇଟା କୋଉଟା, ଅକ୍ଟୋପସ୍? 100 रुपये का 10 पीस। ଅକ୍ଟୋପସ୍ କେନ୍ତା? 100 में 10, 100 में दो, टू। ଓହୋ, ହଁ, ହଁ। ଅକ୍ଟୋପସ୍ ଏଇଟା। मीडियम। मीडियम दो। दिखा दिया मुझे आपने। हाँ? देख लिया मैंने। चलेगा? अब हाँ करो, नहीं तो ये वाला हार ले लो, मेरे हिसाब से। ତ ଜଷ୍ଟ ଦେଖି ପଲେଇ। ଭାଇ, ଅକ୍ଟୋପସ୍ କେତେ ପ୍ରାଇସ୍? ଅକ୍ଟୋପସ୍? ହଁ। ଏଇଟା ଆସିବ ଆପଣଙ୍କ 850। ଛୋଟଟା। ଆଉ ବଡ଼? ଏଇଟା। ଆଉ ବଡ଼ଟା? ଏଇ ବଡ଼ଟା ଆସିବ ଆପଣଙ୍କୁ 1200। 1200। ରାତିରେ ଗଲେ ଟିକେ ଏଇଠି କ୍ଲିୟର ନାଇଁ ଆସେ। ଯେନ୍ତା ହେଲେ କମବାଟା ବାହାରେ। ତ ଆମେ ଇହାଦେ ବିଚ୍‌ରୁ ବୁଲି ବୁଲା କରି ଫିର୍ ବାଲିସାହି ରୋଡ ଆଡ଼ୁ ଆମେ ରୁମ୍‌କେ ଯାଉଛୁ। ଆଉ ଏବେ ଏଇଟା ବାଲିସାହି ରୋଡ ଯାଉଛୁ। ଭିଡ଼ ଦେଖୁନ୍, ମାନେ ବହୁତ ମାତ୍ରାରେ ଭିଡ଼। ଆଉ ଏଇଟା ସ୍ୱର୍ଗଦ୍ୱାର ରୋଡ। ହଁ। ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ। ଆମେ ଇହାଦେ ରୁମ୍‌କେ ଯାଉଛୁ, ଆଉ ଖାନା ଧରିକରି ଯାଉଛୁ, ଖାନା ଖାଇ ଯାଉଛୁ। ଆଉ ଫିର୍ ଭେଟ୍ ପଡ଼ମା କାଏଲ୍‌କା, କାଏଲ୍‌କା କାଣା କାଣା ପ୍ଲାନ୍ ହଉଛେ ଦେଖୁଁ। ତ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ। ନମସ୍କାର, ଜୁହାର, ଜୟ ଜଗନ୍ନାଥ।